ແມງລັກນະຄະ ຜັກອີ່ຕູ່ເດີ ອັນນີ້ນະ ຊື້ມາປູກນະ ຍັງບໍ່ທັນໄດ້ລົງຫຼຸມເລີຍ. ເຮົາກໍຊິເດັດໄປໃສ່ແກງມື້ນີ້ແຫຼະ. ເດັດເຂົາ ເດັດເຂົາ ເດັດເຂົາ. ເດັດເຂົານະຄະ ແມງລັກ. ອັນນີ້ໄປຊື້ມາທີ່ຫ້າງຝຣັ່ງນະຄະ ເຂົາມີຂາຍ ບິໂອບາຊິລິໂຄມ. ອັນນີ້ຫ້າງຝຣັ່ງສະວິດເຂົາປູກຂາຍແບບນີ້. ຜັກອີ່ຕູ່ ແມງລັກ ຜັກອີ່ຕູ່. ນີ້ກໍໂຫລະພານະຄະ ຖ້າເວລາວ່າງມີ ເຮົາກໍຈະໄປລົງຫຼຸມເອົາໄປປູກເນາະ. ນີ້ກໍໂຫລະພາຂອງຫ້າງນະຄະ ຊື້ມາ. ນີ້ເຂົາຈະອອກດອກແລ້ວນີ້ນະ ຕ້ອງເດັດເຂົາອອກ.